ନମସ୍କାର, ପ୍ରଣାବ ୟୁଟ୍ୟୁବ୍ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ଯେ ସ୍ୱାମୀ ପର ଦ୍ୱାରସ୍ଥ ହେଉଥିଲେ ପ୍ରତ୍ୟେକ ସ୍ତ୍ରୀ କାଣା କରବାର୍ କଥା ଓ କାଣା କରବା ତାଙ୍କର କର୍ତ୍ତବ୍ୟ, ସେ ଜିନିଷର ବିଷୟରେ ଆଜି ଆମେ ଜାଣମା। ତ ଫ୍ରେଣ୍ଡ, ଆପଣମାନେ ତ ଜାଣୁଛନ୍, ଆଉ ଆଜିକାଲି ପ୍ରତ୍ୟେକ ପୁରୁଷ ଲୋକମାନେ ନିଜର ସ୍ତ୍ରୀ ଥାଇକରି ପର ସ୍ତ୍ରୀରେ ପର ଦ୍ୱାରସ୍ଥ ହଉଛନ୍ ଆଉ ଘର ମନୋମାଳିନ୍ୟ କରୁଥିବେ। ତ ସ୍କ୍ରିନ୍ରେ ଆପଣମାନେ ଦେଖିପାରୁଥିବେ ଲିମ୍ବ ଗଛ। ତ ଏ ଆପଣମାନେ କାଣା କରବେ, ଏ ଲିମ୍ବ ଫଲ୍କେ, ଯେନ୍ ଫଲ୍ଟା ଦେଖୁଛନ୍, ଇ ଫଲ୍କେ ଆପଣମାନେ କାଣା କରବେ, ମହୁରେ ଘୋରି କରି ପ୍ରତ୍ୟେକ ସ୍ତ୍ରୀ ମଥାରେ ଟିକା ଦିହେବେ। ତ ଆପଣମାନେ ଟିକା ଦିହେବା ଦ୍ୱାରା କାଣା ହେବା କିନି, ଆପଣଙ୍କ ସ୍ୱାମୀ ଆପଣଙ୍କର ଅଧୀନରେ ରହିବେ। ଆଉ ଆପଣମାନେ ଦେଖିପାରୁଥିବେ ଆମେ ଶିମୁଳି ବୃକ୍ଷ। ତ ଏଇ ଶିମୁଳି ବୃକ୍ଷର ମୂଳଟା ଆଣବେ ଆଉ ରବିବାର ଦିନ ଆଣବେ ଶିମୁଳି ବୃକ୍ଷର ମୂଳ ଆଉ ବାଟି କରି ସ୍ତ୍ରୀ ନିଜର ଗୁପ୍ତାଙ୍ଗରେ, ଗୁପ୍ତ ସ୍ଥାନରେ ଲେପ ଦେବେ। ଗୁପ୍ତ ସ୍ଥାନରେ ଲେପ ଦେବା ଦ୍ୱାରା ସ୍ୱାମୀ ପର ସ୍ତ୍ରୀ ପ୍ରେମରେ ପଡ଼ିଥିଲେ ତାକୁ ପରିତ୍ୟାଗ କରିବେ, ତାଙ୍କୁ ଛାଡ଼ିକରି ନିଜର ସ୍ତ୍ରୀର କଣ୍ଟ୍ରୋଲରେ ରହିବେ। ତ ଆଜିକାଲି ଆପଣମାନେ ଦେଖିପାରୁଛନ୍ତି ଯେ ପ୍ରତ୍ୟେକ ଲୋକ ସ୍ତ୍ରୀ ଥାଇକରି ଅନ୍ୟ ସ୍ତ୍ରୀରେ ଇଚ୍ଛୁକ ରଖୁଛନ୍ ବା ପିଲା ଛୁଆ ଥିଲେ ବି ଛାଡ଼ିକରି ଭାଗି ଯାଉଛନ୍। ତ ସେ ସବୁ ଜିନିଷର ଲାଗି ଆପଣମାନେ ସ୍ୱାମୀକୁ ନିଜର କଣ୍ଟ୍ରୋଲରେ ରଖବାର କଥା ଆଉ କୁପଥରେ ଯାଉଥିଲେ ସୁପଥକେ ଟାଣି ଆଣିକରି ସେ ରଖବାର କଥା। ତ ସେଥିରେ କିଛି ଦୋଷ ନାଇଁନ, ଆପଣମାନେ ନିଜର ଇଚ୍ଛାରେ ସ୍ୱଇଚ୍ଛାରେ କରିପାରିବେ। ତ ଫ୍ରେଣ୍ଡ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା, ଆପଣମାନକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀରୁ ବେଶୀ ଟିକେ ସେୟାର କରବେ, ବେଲ୍ ନୋଟିଫିକେସନ୍ ଅନ୍ କରବେ। ରହିଲି, ନମସ୍କାର।